နရီဇရာရေဒီယိုကို နားသောတဆင်နီခဲ့တိ ရခိုင်သူရခိုင်သားပေါင်းတို့ကို သာလီစွပါဒို နှုတ်ဆက်လိုက်ပါရီ။ ဒီနေ့ 2024 ခုနှစ် ဇန်နဝါရီလ 15 ရက်နေ့ တနင်္လာနေ့ ညစပါး 6 နာရီအချိန်မှာ ထုတ်လွှင့်ရီ ရေဒီယိုအစီအစဉ်မှာ အစီအစဉ်မှူးအဖြစ် အကျွမ်းမင်းနော်ခင်က တာဝန်ယူတင်ဆက်ပေးလောက်ဖြစ်ပါရီ။ ဒီနေ့တင်ဆက်ပေးလောက်ဖို့ သတင်းတိကတော့ခါ စစ်ကောင်စီတပ်သားတိ မသီမနာချွန်ကေ အလံဖြူထောင်ဖို့ ဗိုလ်ချုပ်ထွန်းမြတ်နိုင်က ပြောခရီဆိုရီသတင်း၊ ရသေ့တောင်မြို့နယ် မညောတောင်မှာ စစ်ကောင်စီတပ်ဖွဲ့ဝင် အယောက် 120 ကျော်စွာ AA ဘက်မှ လက်နက်ချခရီဆိုရီသတင်းနဲ့ စစ်တွေမြို့နယ်က တောကန်ကျေးရွာကို အကြမ်းဖက်စစ်ကောင်စီက မီးတိုက်ခရီဆိုရီသတင်း အပါအဝင် တခြားစိတ်ဝင်စားဖို့ကောင်းရီ သတင်းတိကို တင်ဆက်ပေးလောက်ဖြစ်ပါရီ။ စစ်ကောင်စီတပ်သားတိကို ရေရေပနာ ရခိုင်တပ်တော် AA စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်က မသီမနာချွန်ကေ စောစောစီးစီး အလံဖြူထောင်ဖို့ သူ့၏ Twitter ကနေတဆင့် ရေးသားတိုက်တွန်းလိုက်ပါရီ။ မသီမနာချွန်ကေ စောစောစီးစီး အလံဖြူထောင်၊ ထောင်ပြီးချွန်ရီ လမ်းဖွင့်ပြီးပါညာ ခွင့်တောင်းလို့ Twitter မှာ ရေးသားထားပါရီ။ ယင်းအပြင် ခေါင်းမှာ သေနတ်တပ်ထားပြီးခါမှ လမ်းဖွင့်ပြီးပါလို့ မလုပ်ဖို့နဲ့ ယင်းပိုင်လုပ်ကေ အကြမ်းဖက်မှုရေလို့ သတ်မှတ်ဖို့ဖြစ်တယ်လို့ စာလိုရေးသားထားပါရီ။ ခံစစ်ရေ သုံးထပ်လုံးပေါက် ကတုတ်ကျင်းထဲမှာ ခေါင်းထောက်ကို ပြောင်းတပ်ထားပြီးခါမှ လမ်းဖွင့်ပြီးပါလို့ မလုပ်ကေ ယင်းချွန်ကို အကြမ်းဖက်မှုစွာလို့ သတ်မှတ်တယ်လို့ ရေးသားထားစွာဖြစ်ပါရီ။ လက်ရှိရခိုင်တိုက်ပွဲမှာ အကြမ်းဖက်စစ်ကောင်စီတပ်သားတိကို စခန်းစွန့်ခွာဖို့ဆိုကေ ရခိုင်တပ်တော်က လမ်းကြောင်းဖွင့်ပြီးစွာတိလေ့ရှိရီပိုင် လက်နက်ချအညံ့ခံရီလူတိကိုလေတော့ လိုက်လီနွေးထွေးစွာကိုဆိုပြီးကေ မိသားစုနဲ့ပြန်လို့ ဆုံစည်းခွင့်ရအောင် စီစဉ်ပေးနေရေလို့လေ့ သိရပါရီ။ တချို့စစ်ကောင်စီတပ်သားတိစွာ ပြတ်ပြတ်သားသား ဆုံးဖြတ်ချက်မချဝေးဘဲနဲ့ ရခိုင်တပ်တော်ကို ခုခံတိုက်ခိုက်စွာကနေ သေဆုံးစွာ ဖမ်းဆီးခံရစွာတိလေ့ အများကြီးရှိနေရေလို့ ရခိုင်တပ်တော်၏ သတင်းရင်းမြစ်တိဘက်ကနေတဆင့် သိရပါရီ။ ဒီသတင်းကို သတင်းထောက်ကုန်းနဲ့ပဲ ကိုးကားပြီးပို့ခစွာပါ။ နောက်သတင်းတစ်ပုဒ်ကတော့ခါ ရသေ့တောင်မြို့နယ်မြောက်ပိုင်း မညောတောင်မှာ ဖြစ်ပွားနေရီ တိုက်ပွဲအတွင်းမှာ စစ်ကောင်စီတပ်ဖွဲ့ဝင် 124 ယောက်စွာ ရခိုင်တပ်တော် AA ဘက်မှ လက်နက်ချလာခရီလို့လေ့ သိရပါရီ။ ဒီနေ့ မိုးထ 9 နာရီက ရခိုင်တပ်တော် AA နဲ့ စစ်ကောင်စီတပ်တို့စွာ မညောတောင်မှာ တိုက်ပွဲဖြစ်ပွားခပြီးကေ မိုးထ 11 နာရီလောက်မှာ စစ်ကောင်စီတပ်သား 124 ယောက်စွာ ရခိုင်တပ်တော်ဘက်မှ လက်နက်ချလာခရီလို့ ခိုင်လုံရီ သတင်းရင်းမြစ်တစ်ခုက နရီဇရာသတင်းဌာနကို ပြောပါရီ။ စစ်ကောင်စီတပ်ဖွဲ့ဝင် စုစုပေါင်း အယောက် 200 ကျော်ထဲမှာ 124 ယောက်စွာ AA ဘက်မှ လက်နက်ချခပြီးကေ ကျန်ရီ အယောက် 90 လောက်စွာ ဇာရီရင်ကို စောင့်နေရီအချိန်မှာ ပိန်းတောကျေးရွာအနားက ချောင်းဝမှာ ပိတ်မိနေခရီလို့လေ့ ဒေသခံတစ်ယောက်က ဒီနေ့ နေ့ခင်းဘက် 2 နာရီခွဲလောက်မှာ နရီဇရာကို ပြောခပါရီ။ သတင်းရင်းမြစ်တစ်ယောက်ကတော့ခါ ရဇိုးချောင်းဗျူဟာမှူးလေတော့ ဖမ်းဆီးခံရရီလို့ သတင်းထွက်နေရီလို့ ပြောကေလေတော့ နရီဇရာသတင်းဌာနအနေနဲ့ အတည်ပြုနိုင်စွာ မရှိသေးပါ။ ယင်းအပြင် နေ့ခင်းဘက် 1 နာရီခွဲလောက်က ရသေ့တောင်မြို့ မယူမိုင်ဝကနေ ယင်းစစ်သားတိကိုယူဖို့ မယူမိုင်အတိုင်း တက်လာရီ ဇာရီရင်တိစွာလေတော့ ကျေးရွာတိကို လက်နက်ကြီးလက်နက်ရှည်တိနဲ့ အဆက်မပြတ် ပစ်ခတ်ခရီလို့လေ့ မညောတောင်ကျေးရွာသားတစ်ယောက်က ပြောပါရီ။ ဒီနေ့ မိုးထပိုင်းကခါလေတော့ ရသေ့တောင်မြို့နယ်မြောက်ပိုင်း မညောတောင်မှာ လာစုနေရီ စစ်ကောင်စီတပ်နဲ့ ရခိုင်တပ်တော်တို့စွာ မိနစ်အနည်းငယ်အကြာ တိုက်ပွဲဖြစ်ပွားခရီအတွက်နဲ့ ဒေသခံပြည်သူတိစွာ ဘေးလွတ်ရာကို ထွက်ပြေးတိမ်းရှောင်နေကြရရီလို့လေ့ သိရပါရီ။ ဒီသတင်းကိုတော့ခါ သတင်းထောက်ကုန်းနဲ့ပဲ စစ်တိုက်က ပြီးပို့ခစွာပါ။ နောက်သတင်းတစ်ပုဒ်ကတော့ခါ စစ်တွေမြို့နယ်က တောကန်ကျေးရွာကို အကြမ်းဖက်စစ်ကောင်စီတပ်က ဒီနေ့ မိုးထဘက်ကခါ ရွာကိုဝင်ရောက်လာပြီးကေ မီးတိုက်ခရီအတွက်နဲ့ အိမ်အလုံး 80 လောက် မီးလောင်လာခရီလို့လေ့ သိရပါရီ။ ဒီနေ့ မိုးထ 9 နာရီလောက်က စစ်ကောင်စီ အင်အား 50 လောက်စွာ ရွာကိုဝင်လို့ မီးတိုက်ခစွာကို ကိုယ်တိုင်မြင်တွေ့ခရရီလို့ တောကန်ကျေးရွာသားတစ်ယောက်က နရီဇရာသတင်းဌာနကို ပြောပါရီ။ ညက ညိခါသားကခါလေတော့ လက်နက်ကြီးလက်နက်ရှည်တိနဲ့ တောကန်ကျေးရွာထဲကို ပစ်ခပနာ ဒီနေ့ မိုးထပိုင်းမှာအရာ ရဟတ်ယာဉ်နဲ့ ပရိုအောင် ပစ်ခပြီးကေ မီးဝင်လို့ တိုက်ခစွာဖြစ်တယ်လို့ ရွာသားတစ်ယောက်က ဆိုပါရီ။ ဒီပိုင်လုပ်ရပ်တိကြောင့် ရွာမှာ အိမ်စောင့်ကျန်ခရီ ရွာသားအနည်းစုစွာ ရွာကနေပနာ အဝတ်တစ်ထည်ကိုယ်တစ်ခုနဲ့ ဘေးလွတ်နေရာတိကို ထွက်ပြေးခခဲ့ရရီလို့လေ့ သိရပါရီ။ ညက ဇန်နဝါရီလ 14 ရက်နေ့ ညစဖာ 3 နာရီခွဲလောက်ကခါလေတော့ စစ်တွေမြို့နယ်က တောကန်ကျေးရွာနဲ့ ဝါဘိုကျေးရွာအကြားကို ရဟတ်ယာဉ်နဲ့ လာလို့ ပစ်ခသီးရီအတွက်နဲ့ တောကန်ကျေးရွာသား အားလုံးနီးပါးစွာ ဘေးလွတ်ရာကို ထွက်ပြေးခခဲ့ရရီလို့လေ့ ပြောခဲ့ပါရီ။ လက်ရှိရခိုင်တိုက်ပွဲအတွင်းမှာ ရခိုင်တပ်တော်ဘက်မှ အထိနာပြီးကေ အကျအရှုံးများနေရီ အကြမ်းဖက်စစ်ကောင်စီတပ်စွာ အပြစ်မဲ့ ပြည်သူတိကို ပေါ်တာအဖြစ် လိုက်လို့ ဖမ်းဆီးနီစွာတိ ရှိစွာတောင်မက ကျေးရွာတိနန့် ရပ်ကွက်တိကိုပါ လက်နက်ကြီးတိနန့် ပစ်ခတ်စွာ လူနေအိမ်တိကို မီးတိုက်ဖျက်ဆီးစွာတိကို ဆက်တိုက်ဆိုရေပိုင် လုပ်ဆောင်နီရေလို့လည်း ရခိုင်နိုင်ငံရေး လေ့လာသုံးသပ်ရေလူတိက ပြောခဲ့ပါရေ။ အခု မီးတိုက်ခံထားရရေ တောကန်ကျေးရွာမှာ အိမ်ခြေ 200 ကျော် ရှိရေလို့လည်း သိရပါရေ။ ယင်းတောကန်ကျေးရွာကို ပြီးခဲ့ရေ 2023 ခုနှစ် ဒီဇင်ဘာလ 23 ရက်နေ့ နေ့ခင်းပိုင်း 2 နာရီလောက်ကခါလီသော စစ်ကောင်စီတပ်သား အင်အား 50 လောက် ပါဝင်ရေ စစ်ကြောင်းတစ်ခုစွာ ရွာထဲကို ဝင်ရောက်လာပြီးကေ အဆောင်တချို့ကို မီးတိုက်ပနာ စက်လှေ၊ ဆိပ်ကား၊ ဆန်နန့် စပါးအိတ် အများအပြားကို ယူဆောင်ခသီးရေလို့လည်း ဒေသခံတိက ပြောခဲ့ပါရေ။ ဒေသတင်းကိုလီသော သတင်းထောက် ကိုနေဘဲ စစ်တွေက ပေးပို့ခစွာပါ။ ဆက်လက်ပြီးကေ ပလက်ဝမြို့ကို ရခိုင်တပ်တော်က အပြီးသတ် သိမ်းပိုက်ရရှိခပြီဆိုရေ သတင်းကို တင်ဆက်ပေးပါမယ်။ ရခိုင်တပ်တော် AA စွာ ပလက်ဝမြို့အခြေစိုက် ခလရ 289 တပ်ရင်း အပါအဝင် စစ်စခန်းအားလုံးကို သိမ်းပိုက်ပြီးကေ ပလက်ဝမြို့အပါအဝင် ပလက်ဝဒေသတစ်ခုလုံးကို အပြီးတိုင် သိမ်းပိုက်ထိန်းချုပ်လိုက်ပြီ ဖြစ်တယ်လို့လည်း ညက သတင်းထုတ်ပြန်ခပါရေ။ ရောမမြို့ကို တရတီနန့် တည်ဆောက်လို့မရဆိုရေပိုင် ရခိုင်နန့် ပလက်ဝဒေသထဲက ရခိုင်တပ်တော်က သိမ်းပိုက်ရရှိခရေ ဗျူဟာစခန်းတိ၊ အထိုင်ချစခန်းတိနန့် လက်နက်ကြီးစခန်းတိ အပါအဝင် အားလုံးသော စခန်းသိမ်းတိုက်ပွဲတိုင်းစွာ လွတ်လွတ်တကူ အသာတကြည် ရရှိခရေ စခန်းတိ တစ်ခုလည်း မရှိခလို့ ထုတ်ပြန်ချက်မှာ ဆိုထားပါရေ။ အာရက္ခစစ်သည်တော်တိ၏ ထိုက်သင့်ရေ ပေးဆပ်မှု၊ စွန့်လွတ်စွန့်စားရေ စစ်သည်တော်တိ၏ သတ္တိပြောင်မြောက်စွာ တိုက်ပွဲဝင်နိုင်မှု၊ ပေးအပ်လာရေ အမိန့်နန့် တာဝန်ကို ကျေပွန်မှု၊ စစ်ဒေသအချင်းချင်း ရှေ့ဆက်တိုက်ပွဲဝင်နိုင်မှုနန့် ရန်သူ၏ အားနည်းချက်ကို အမိန့်အရ ဖမ်းဆုပ်ရယူနိုင်မှုတိနန့် ရယူခရေ စခန်းတိ ဖြစ်ကေပနာ တခြားတစ်ဖက်မှာလီသော ဆာဆဲတိုက်ပွဲတိ၊ ဟန်ချက်ညီတိုက်ပွဲတိနန့် ရန်သူ၏ စခန်းတိကို တစ်ခုပြီးကေတစ်ခု ဗျူဟာကျစွာနန့် သိမ်းပိုက်ခစွာ ဖြစ်တယ်လို့လည်း ဖော်ပြထားပါရေ။ ရခိုင်ပြည်မြောက်ပိုင်း၏ အရေးပါရေ မြို့ကြီးတိကို ရန်သူ၏ လေကြောင်း၊ ရေကြောင်း၊ လက်နက်ကြီး ပစ်ကူ အမြောက်အများနန့် ပြင်းထန်စွာ ပစ်ခတ်တိုက်ခိုက်နီရေကြားထဲက စစ်ကောင်စီ၏ အရေးကြီးပြီးကေ အဓိကကျရေ ဗျူဟာကုန်း၊ အထိုင်ချစခန်းကုန်းတိနန့် ပြည်သူတိကို နေ့ရှည်လများ ဒုက္ခပေးနီရေ လက်နက်ကြီးစခန်းကုန်းတိကို မိမိတို့ ရခိုင်တပ်တော်ကလီသော ပြင်းထန်ရေ ထိုးစစ်ဆင်တိုက်ခိုက်မှုတိနန့် ရယူသိမ်းပိုက်နိုင်ခစွာ ဖြစ်တယ်လို့လည်း ဆိုပါရေ။ ပလက်ဝဒေသအတွင်း စစ်ဆင်ရေးကို 2023 ခုနှစ် နိုဝင်ဘာလ 13 ရက်နေ့မှာ စတင်ခပြီးကေ တရန်အိုင်နန့် နုံးဘူးဗျူဟာ နှစ်ခုစလုံးကို ရှေ့ဆုံးနောက်ဆုံး ထိုးစစ်ဆင်တိုက်ခိုက်ခပနာ ယင်းထိုးစစ် မစခွန်ကပင် မိမိတို့စွာ ရခိုင်နန့် ပလက်ဝဒေသက စစ်ကောင်စီ၏ ဗျူဟာကုန်း၊ အထိုင်စခန်းကုန်း အများအပြားကို နေ့ရှည်လများ ဗျူဟာမြောက်စွာ ဝိုင်းရံပိတ်ဆို့ ဖြတ်တောက်ထားခပြီးကေ ယင်းစခန်းတိကို အခုအချိန်မှာမှ တစ်ခုပြီးကေတစ်ခု ထိုးစစ်ဆင် ချေမှုန်းတိုက်ခိုက်ခစွာ ဖြစ်တယ်လို့လည်း ဆိုပါရေ။ ယင်းပိုင် စခန်းတိ တစ်ခုပြီးကေတစ်ခု သိမ်းပိုက်ရရှိပြီးရေနောက်မှာရာ ပလက်ဝမြို့ တစ်မြို့လုံးကို အလုံးစုံ သိမ်းပိုက်ရယူနိုင်ခစွာ ဖြစ်သည့်ပိုင် အောင်မြင်စွာ ထိန်းချုပ်ထားနိုင်ပြီ ဖြစ်တယ်လို့လည်း ဆိုပါရေ။ ပလက်ဝဒေသထဲက တစ်ခုတည်းသော မိမိတို့ နောက်ဆုံးသိမ်းပိုက်ဖို့ကျန်ရေ နမဒါဗျူဟာစခန်းကို ညက ဇန်နဝါရီလ 14 ရက်နေ့ ညစပါး 3 နာရီလောက်မှာ အပြီးသတ် သိမ်းပိုက်ရရှိခရေအတွက်နန့် ပလက်ဝဒေသတစ်ခုလုံးစွာ စစ်ကောင်စီ လုံးဝကင်းစင်ရေ ဒေသ ဖြစ်လာခပြီလို့ ထုတ်ပြန်ချက်မှာ ဖော်ပြထားပါရေ။ တခြားတစ်ဖက်မှာလီသော တစ်ယောက်ချင်း သို့မဟုတ် အုပ်စုငယ်တိနန့် ထွက်ပြေးလွတ်မြောက်နီရေ ဖက်ဆစ်စစ်ကောင်စီတပ်ဖွဲ့ဝင်တိစွာ လက်နက်နန့် သို့မဟုတ် လက်နက်မဲ့ ရှိနိုင်ရေအတွက်နန့် ပလက်ဝဒေသအတွင်း မိတ်ဖက်ပြည်သူတိအနေနန့် အထူးသတိထားကေပါဖို့နန့် အလားအလာတိရှိကေ သတိထားလှလှကေဖို့လီသော အလေးအနက် သတိပေးအပ်ပါရေလို့လည်း ရခိုင်တပ်တော်က ဆိုထားပါရေ။ ဒေသတင်းကို သတင်းထောက် ကိုနေဘဲ သုံးစီက ပေးပို့ခစွာပါ။ အရာ သတင်းတစ်ပုဒ်ကတော့ခါ ရခိုင်တိုက်ပွဲအတွင်းမှာ အကျအဆုံးများပနာ အထိနာနီရေ အကြမ်းဖက်စစ်ကောင်စီတပ်စွာ စစ်တွေမြို့နယ်က ကျေးရွာတချို့ကို တရွာကို လူအယောက် 50 လောက်စီ ပေးရဖို့လို့ တောင်းခံနီရေလို့ သတင်းတိ ထွက်ပေါ်နီရေအတွက်နန့် ကျေးရွာသားတိစွာ ပေါ်တာအဖြစ် ခိုင်းခံရဖို့စွာကို စိုးရိမ်လို့ ထွက်ပြေးတိမ်းရှောင်နီကေရရေလို့လည်း သိရပါရေ။ အကြမ်းဖက်စစ်ကောင်စီတပ်က ကျေးရွာတချို့ကို ဝင်ရောက်ပြီးကေ အမျိုးသားတိကို လိုက်လို့ ဖမ်းဆီးစွာတိလည်း ရှိနီပြီးကေ လက်ရှိ ဖမ်းဆီးခံနေရရေ လူတိကတော့ခါ ကံပေါ်ရွာဟောင်းကျေးရွာက 52 ယောက်၊ ကံပေါ်ရွာသစ်က 10 ယောက်၊ ကျေးတောရွာမက သုံးယောက်နန့် ကျေးတောပိုက်ဆဲကျေးရွာက လေးယောက်ထက်မနည်း ရှိရေလို့လည်း ဒေသခံတိက ပြောခဲ့ပါရေ။ ယင်းအတွက်နန့် စစ်တွေမြို့ ဆည်ရိုးကျ ချောင်းတစ်ဖက်ကမ်းက ကျေးတောရွာမ၊ ကျေးတောပိုက်ဆဲ၊ ကံပေါ်ရွာသစ်နန့် ကံပေါ်ရွာဟောင်း စရေ ရွာပေါင်းလေးရွာက အမျိုးသားတိစွာ ဘေးလွတ်ရာကို ထွက်ပြေးတိမ်းရှောင်နီကေရရေလို့လည်း ကိုယ်တိုင် ထွက်ပြေးတိမ်းရှောင်နီရေ ကျေးရွာသားတစ်ယောက်က နရိန်ဇရာကို ပြောပါရေ။ ကျေးရွာအုပ်ချုပ်ရေးမှူးတိ၊ ရာအိမ်မှူးတိက တရွာက ယောက်ျား အယောက် 50 လောက် ပေးရဖို့လို့ စစ်တပ်က ပြောရေလို့ ပြောထားရေအတွက်နန့် ပေါ်တာဆွဲခံရဖို့စွာကို ကြောက်လို့ ထွက်ပြေးနေကြရေလို့လည်း ရွာသားတစ်ယောက်က ဆိုပါရေ။ ပြီးခဲရေ ဇန်နဝါရီလာ 11 ရက်နီꩻ နီခွင်းပါ 12 နာရီလောက်က စစ်တွေမြို့နယ် ကျေးတောရွာမှာ ကျေးတောပိုက်ဆိပ် ကံပေါ်ရွာဟောင်းနှင့် ရွာသစ်ရို့ကို အင်အား 60 လောက်ပါရေ အကြမ်းဖက်စစ်ကောင်စီတပ်က ဝင်လို့ စစ်ဆေးပြီးရေနောက် ယင်းကျေးရွာတိက အပြစ်မဲ့ကျေးရွာသား အယောက် 70 ကျော်လောက်ကို ကွက်ရှင်ပနာ ဖမ်းဆီးခေါ်ဆောင်လာရေလို့ မျက်မြင်ကြုံတွေ့ခဲ့ရရေ ကံပေါ်ရွာသစ်က ကျေးရွာသားတစ်ယောက်က နရိန်ဇရာကို ပြောပါရေ။ လက်ရှိမှာ အကြမ်းဖက်စစ်ကောင်စီတပ်က ကျေးရွာတာဝန်ရှိရေလူတိကို စစ်တပ်အတွက် တစ်ရွာကို အမျိုးသား အယောက် 50 လောက် တောင်းထားရေအတွက်နှင့် ရွာကလူငယ်တိ အိမ်ထောင်သည်အမျိုးသားတိနှင့် သားကြီးပိုင်းအမျိုးသားတိပါ ထွက်ပြေးတိမ်းရှောင်နေကြရေလို့လည်း သူက ဆက်ပြောပါရေ။ ဇန်နဝါရီလာ 11 ရက်နီꩻက ဖမ်းဆီးလာရေ လူအယောက် 70 လောက်ကို လက်ရှိမှာ စစ်တွေအမှတ် 1 နှင့် အမှတ် 2 ရဲစခန်းရို့မှာ ဖမ်းဆီးထိန်းသိမ်းထားပြီးကေ မိသားစုတိနှင့် တွေ့ဆုံခွင့်မရလို့လည်း သိရပါရေ။ လက်ရှိမှာ စစ်တွေမြို့ထဲနှင့် အနီးအနားကျေးရွာတိမှာ စစ်ဆေးဖမ်းဆီးစွာတိ ဆက်တိုက်လုပ်ဆောင်လို့ရှိရေအတွက်နှင့် စစ်တွေမြို့နယ်ထဲက ဖမ်းဆီးခံထားရရေလူစွာ အယောက် 200 ကျော်လာဟာပင် ဖြစ်တေလို့လည်း သိရပါရေ။ ဒေသတွင်းကိုလေ့သော သတင်းထောက် ကိုနေပဲ ကိုးကားပေးပို့ခစွာပါ။ ဒေနီꩻအတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနီꩻ ညသပါး 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနီꩻမှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနီꩻ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တေအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန်နှင့် ကိုယ်တောင်းဆိုချင်ရေ တေချင်ကို နရိန်ဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းရူ နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။